ܪܒܐ ܝܘܩܪܐ ܐܬܪܐ، ܗܠܒܬ ܛܥܢܢܐ ܕܡܢܬܐ ܝܘܚ. ܩܕܡܝܬܐ ܒܥܝܢ ܡܕܟܪܢ ܡܢ ܝܘܕܥܐ ܘܐܬܝܪܝܬܐ ܕܥܫܬܪ ܩܐ ܓܪܫܬܐ ܘܟܣܝܬܐ ܕܪ̈ܙܐ ܩܕܝܫ̈ܐ ܐܕܝܘܡ، ܕܦܝܫ ܠܗܘܢ ܡܩܘܕܫܐ ܠܐܟܐ ܓܘ ܥܕܬܐ ܕܣܗܕ̈ܐ ܓܘ ܡܕܝܢܬܐ ܕܣܡܝܠܐ. ܛܥܢܢܐ ܕܡܢܬܐ ܝܘܚ ܡܢܘܟܘܢ. ܐܢܐ ܥܡ ܐܚܘܢܘ̈ܬܝ ܥܠܢ̈ܐ ܕܝܗܘܘ ܗܕܝܪ̈ܐ، ܕܐܬܝܚ ܗܘܐ ܘܐܬܝܐ ܝܗܘܐ ܩܐ ܩܕܫܬܐ ܕܡܕܒܚܐ ܕܥܕܬܐ ܕܟܘܪܣܝܐ ܦܛܪܝܪܟܝܐ ܚܕܬܐ ܓܘ ܡܕܝܢܬܐ ܕܐܪܒܝܠ. ܩܛܝܚ ܗܘܐ ܡܢ ܫܢܬܐ 2019 ܩܕ ܗܘܝ ܗܘܐ ܚܕ ܠܘܡܕܐ ܬܒܝܠܝܐ ܕܥܠܝܡ̈ܐ ܥܠܝܡ̈ܬܐ، ܝܥܢܝ ܕܡܨܝ ܠܢ ܒܗܝܪܬܐ ܕܐܠܗܐ ܐܗܐ ܫܢܬܐ ܬܡܡܚ ܠܗ. ܐܕܝܘܡ 7 ܒܝܪܚܐ ܕܐܒ ܓܘ ܚܘܪܙܐ ܕܠܘܡܕܐ ܕܥܠܝܡ̈ܐ ܝܗܘܐ ܬܦܩܬܐ ܠܐܟܐ ܓܘ ܡܕܝܢܬܐ ܐܬܘܪܝܬܐ ܬܫܥܝܬܢܝܬܐ ܕܣܡܝܠܐ، ܩܕ ܩܕܡܝܬܐ ܩܘܕܫ ܠܢ ܪ̈ܙܐ ܩܕܝܫ̈ܐ، ܘܐܕܝܐ ܥܠܝܡ̈ܐ ܒܬ ܐܙܠܝ ܠܓܪܓܬܐ ܩܕ ܚܙܝ ܫܘܦܐ ܕܣܗܕܘܬܐ ܕܐܒܗ̈ܬܢ ܐܬܘܪ̈ܝܐ. ܐܗܐ ܠܘܡܕܐ ܐܝܬܠܢ ܩܘܪܒܐ ܕ300 ܥܠܝܡ̈ܐ ܡܢ ܡܪ̈ܥܝܬܐ ܦܪ̈ܝܫܐ ܦܪ̈ܝܫܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܬܒܝܠ، ܡܢ ܪܒܐ ܐܬܪ̈ܘܬܐ، ܡܢ ܐܡܪܝܟܐ، ܟܢܕܐ، ܡܢ ܐܘܣܬܪܠܝܐ، ܡܢ ܗܢܕܣܬܢ ܐܝܬܠܢ ܡܢ ܡܪܥܝܬܢ ܬܡܐ، ܡܢ Philippines ܐܬܝܐ ܝܢܐ، ܘܡܢ ܐܬܪ̈ܘܬܐ ܦܪ̈ܝܫܐ ܕܝܘܪܘܦ، ܡܢ ܡܪ̈ܥܝܬܐ ܦܪ̈ܝܫܐ ܩܕ ܐܝܬܠܢ ܫܘܬܦܘܬܐ ܥܠܝܡ̈ܐ ܥܠܝܡ̈ܬܐ. ܐܗܐ ܝܠܗ ܠܘܡܕܐ ܩܕܡܝܐ، ܘܒܥܝ ܠܢ ܐܗܐ ܠܘܡܕܐ ܩܕܡܝܐ ܬܒܝܠܝܐ ܩܕ ܫܩܠ ܗܘܐ ܫܘܦܐ ܠܐܟܐ ܓܘ ܐܬܪܐ ܕܐܒܗ̈ܬܢ، ܘܒܚܕܝܐ ܝܘܚ ܝܘܡܐ ܕ5 ܒܝܪܚܐ ܫܘܪܐ ܠܗܘܢ ܥܠܝܡ̈ܐ ܓܡܥ ܠܗܘܢ ܓܘ ܐܪܒܝܠ، ܐܕܝܘܡ ܠܐܟܐ ܝܘܚ ܓܘ ܣܡܝܠܐ ܘܒܬ ܬܡܡܝ ܠܚܘܪܙܐ ܓܘ ܐܪܒܝܠ ܘܕܗܘܟ ܗܪ ܗܕܟ، ܘܒܬ ܐܣܩܝ ܫܘܦܦ̈ܐ ܦܪ̈ܝܫܐ ܕܬܫܥܝܬܢ ܠܐܟܐ. ܕܠܐ ܫܟ ܐܬܝܬܐ ܠܣܡܝܠܐ ܗܡܫܐ ܐܝܬ ܠܗ ܚܕ ܪܚܫܐ ܪܒܐ ܦܪܝܫܐ ܩܐ ܕܝܢ ܐܝܟ ܐܬܘܪ̈ܝܐ، ܘܐܗܐ ܫܢܬܐ ܒܕܐܗܐ ܝܪܚܐ ܬܡܘܡܐ ܝܢܐ 90 ܫܢ̈ܐ ܡܢ مذبحة ܝܢ ܡܢ ܦܪܡܢ ܕܗܘܐ ܠܗ ܠܐܬܘܪ̈ܝܐ ܕܝܢ ܓܘ ܣܡܝܠܐ ܡܢ ܫܢܬܐ ܕ1933، ܟܕ ܝܘܚ ܐܕܝܐ 2023، ܝܢܐ 90 ܫܢ̈ܐ ܬܡܘܡܐ ܝܢܐ. ܝܠܗ ܚܕ ܝܘܡܐ ܬܐܪܝܚܝܐ ܘܬܫܥܝܬܢܝܐ، ܘܒܚܕܝܐ ܝܘܢ ܩܕ ܡܨܝ ܠܢ ܕܗܘܚ ܗܘܐ ܠܐܟܐ. ܒܘܫ ܙܘܕܐ ܩܐ ܥܠܝܡ̈ܐ ܥܠܝܡ̈ܬܐ ܪܒܐ ܡܢܝܗܝ ܓܗܐ ܩܕܡܝܬܐ ܒܐܬܝܐ ܝܗܘܘ، ܒܠܟܐ ܙܘܕܐ ܡܢ ܦܠܓܐ ܝܗܘܐ ܓܗܐ ܩܕܡܝܬܐ ܕܒܐܬܝܐ ܝܗܘܘ ܠܣܡܝܠܐ. ܫܡܝܥܐ ܝܢܐ ܡܢ ܐܒܗ̈ܬܐ ܒܘܬ ܣܡܝܠܐ، ܒܘܬ مذبحة ܕܐܬܘܪ̈ܝܐ ܫܩܠ ܠܗ ܫܘܦܐ ܠܐܟܐ ܒܝܬ ܫܘܠܛܢܐ ܡܠܟܝܐ ܕܥܝܪܩ ܒܕܗܘ ܙܒܢܐ. ܘܗܕܝܐ ܒܥܝܢܐ ܕܓܢܗ، ܒܢܬܝܬܐ ܕܓܢܗ، ܒܡܓܝܫܬܐ ܕܩܝܬܝ ܒܕܗܘ ܥܦܪܐ ܕܒܬ ܚܙܝ ܠܗ ܪܫ ܕܗܝ ܓܪܓܬܐ ܕܣܗܕ̈ܐ، ܕܗܘܝ ܠܗܘܢ ܚܕ ܢܣܝܢܐ ܦܪܝܫܐ ܕܡܘܕܝ ܝܠܗ ܩܘܡܐ ܥܠ ܐܘܡܬܢ. ܩܐ ܒܘܬ ܗܕܟ ܐܢܐ ܪܒܐ ܒܚܕܝܐ ܝܘܢ ܐܗܐ ܦܨܘܠܬܐ ܗܘܐ ܠܗ، ܡܢܕܪܫ ܗܘܝܬܘܢ ܒܣܝܡܐ ܐܚܬܘܢ، ܥܒܘܕ̈ܐ ܕܥܫܬܪ ܘܩܢܬ ܕܥܫܬܪ ܩܐ ܐܬܝܬܘܟܘܢ ܟܣܝܬܐ ܕܪ̈ܙܐ ܘܟܪܘܙܘܬܢ ܐܕܝܘܡ ܘܚܘܪܙܐ ܐܚܪܢܐ ܕܝܢܐ ܐܣܝܪ̈ܐ ܒܫܘܬܦܘܬܐ ܥܠܝܡ̈ܐ ܥܠܝܡ̈ܬܐ. ܗܘܝܬܘܢ ܒܣܝܡܐ ܐܚܬܘܢ، ܐܠܗܐ ܒܪܟ ܠܘܟܘܢ. Philippe Vassiltsev, le représentant de l'Église russe auprès du siège de l'Église orthodoxe d'Antioche à Damas et responsable de la métochion de l'Église orthodoxe russe au Liban. Aussi, dans ce jour, je voudrais vous féliciter en très bonne fête des martyrs assyriens, de féliciter vous avec un nouveau, très bon et très spirituel patriarche et de demander Dieu de bénir le peuple assyrien, de donner tout ce qui est nécessaire pour la vie, c'est quotidienne et bénédiction céleste. ܒܢܝ̈ ܐܘܡܬܝ ܚܒܝܒ̈ܐ، ܫܘܒܚܐ ܘܪܘܡܪܡܐ ܠܪ̈ܘܚܬܐ ܕܣܗܕ̈ܐ ܕܐܘܡܬܢ، ܐܝܟܐ ܕܝܢܐ ܕܒܝܚܐ ܓܢܝܗܝ ܓܘ ܐܬܪܐ ܕܒܝܬ ܢܗܪܝܢ، ܘܚܕܪ̈ܘܢܐ ܕܐܗܐ ܐܬܪܐ ܒܪܝܟܐ ܘܐܗܐ ܕܡܐ ܙܟܝܐ ܕܫܦܝܟ ܠܗܘܢ ܥܠ ܕܐܗܐ ܐܪܥܐ ܙܟܝܬܐ، ܘܕܗܘܐ ܠܗܘܢ ܚܕ ܐܘܪܚܐ ܘܓܫܪܐ ܩܐ ܐܕܝܘܡ ܝܘܡܐ ܕܐܚܢܢ ܝܘܚ ܒܚܝܐ. ܗܕܝܐ ܒܬ ܗܘܐ ܠܢ ܚܕܐ ܬܦܩܬܐ ܥܡ ܟܘܪ ܐܦܣܩܘܦܐ ܓܝܘܪܓܝܣ ܒܝܬ ܪܫܘ ܡܢ ܠܘܣ ܐܢܓܠܣ ܐܬܪܐ ܕܐܡܪܝܟܐ. ܪܒܐ ܒܫܝܢܐ ܘܪܘܡܪܡܐ ܘܫܘܒܚܐ ܘܬܘܡܝܘܬܐ ܩܐ ܣܗܕ̈ܐ ܕܐܘܡܬܢ. ܡܘ ܒܐܡܪܬ ܡܢ ܕܐܗܐ ܫܘܦܐ ܩܕܝܫܐ ܕܝܠܗ ܓܘ ܥܘܡܪܐ ܕܣܗܕ̈ܐ ܕܣܡܝܠܐ؟ ܐܡܝܢ. ܢܝܚܐ ܪܘܚܐ ܕܣܗܕ̈ܐ، ܗܘܝܬܘܢ ܒܣܝܡ̈ܐ ܪܒܐ ܐܚܘܢܝ ܝܬܪܐ ܩܐ ܕܐܗܐ ܦܪܣܬ، ܘܩܐ ܟܠܗ ܥܒܘܕ̈ܐ ܕܥܫܬܪ. ܐܠܗܐ ܒܪܟ ܠܘܟܘܢ، ܢܛܪ ܠܘܟܘܢ، ܡܩܘܝ ܠܘܟܘܢ، ܘܦܪܣ ܠܘܟܘܢ ܘܓܪܘܣ ܠܘܟܘܢ ܒܚܝܠܐ ܕܡܪܝܐ ܐܠܗܐ. ܩܐ ܕܝܝ ܒܕܘܙܘܬܐ ܚܕ ܚܘܠܡܐ ܝܠܗ. ܐܢܐ ܐܝܡܢ ܕܦܠܛ ܠܢ، ܐܒܗܝ ܦܠܛ ܠܗܘܢ ܡܢ ܐܬܪܐ، ܥܘܡܪܝ ܝܗܘܐ 10 ܫܢ̈ܐ. ܒܬܟܪܢ ܪܒܐ ܨܦܝܝ، ܐܘܦ ܓܘ ܠܒܢܢ ܕܝܘܚ ܡܫܚܛܐ ܚܕܐ ܫܢܬܐ ܘܚܕܟܡܐ، ܐܒܗܝ ܡܫܡܥܝ ܗܘܘ ܠܙܡܪܬܐ ܬܙܐ ܘܦܠܛܬܐ ܕܣܡܝܠܐ، ܫܠܝܘܢ ܒܫܡܘܐܝܠ، ܫܢܬܐ ܕ73 ܦܠܛ ܗܘܐ ܠܗ، ܗܠܐ ܐܚܢܢ ܓܘ ܥܝܪܩ ܗܘܐ ܗܝܓܗ، ܐܝܢܐ ܓܘ ܦܠܛܬܢ ܐܗܐ ܙܡܪܬܐ ܒܘܫ ܩܠܗ ܗܠܐ ܫܘܦܐ ܓܘ ܒܬܘ̈ܬܐ ܐܬܘܪ̈ܝܐ، ܓܘ ܫܝܟܓܘ ܙܐ ܗܕܟ ܝܠܝܦܐ ܠܝ ܡܢ ܠܒܝ. ܘܪܒܐ ܟܪܝ ܥܒܕܐ ܗܘܐ ܠܗ ܐܝ ܙܡܪܬܐ. ܘܩܕ ܐܕܝܘܡ ܟܠܢ ܓܘ ܣܡܝܠܐ ܠ7 ܒܛܒܚ، ܘܫܪܟܢ ܓܘ ܪ̈ܙܐ ܩܕܝܫ̈ܐ ܠܕܟܪܐ ܕܐܢܝ ܣܗܕ̈ܐ ܓܢܒܪ̈ܐ. ܫܟܘܪܐ ܝܘܢ ܐܠܗܐ ܩܕ ܩܡ ܡܚܫܚ ܠܝ ܐܢܐ ܚܕ ܒܪܢܫܐ ܙܒܘܢ ܠܕܐܗܐ ܝܘܡܐ، ܩܡ ܡܛܝ ܠܕܐܗܐ ܝܘܡܐ، ܩܕ ܒܠܟܐ ܕܓܘ ܚܘܠܡܝ ܙܢ ܗܘܐ ܬܘܚܡܢܐ ܩܕ ܐܢܐ 7 ܒܛܒܚ ܗܘܢ ܓܘ ܣܡܝܠܐ، ܓܘ ܐܬܪܐ ܕܢܗܪܝܢ. ܩܐ ܕܝܝ ܚܕ ܥܓܝܒܘܬܐ ܝܠܗ ܒܕܘܙܘܬܐ، ܗܘܐ ܒܣܝܡܐ ܡܪܝܐ ܐܠܗܐ ܩܕ ܐܗܐ ܦܪܣܬ ܐܝܬ ܠܝ. ܓܗܐ ܩܕܡܝܬܐ ܕܒܐܬܝܐ ܪܒܝ؟ ܠܐ، ܓܗܐ ܬܠܬܐ. ܡܐܟ ܕܐܡܪܘܟ ܩܐ ܓܗܐ ܬܠܬܐ ܕܝܘܬ ܐܬܝܐ، ܐܗܐ group ܕܝܠܗ ܐܬܝܐ، ܥܠܝܡ̈ܐ ܘܥܠܝܡ̈ܬܐ ܕܒܢܝ̈ ܐܘܡܬܢ، ܟܡܐ ܝܠܗ ܡܢܝܢܐ ܘܡܐܝܟܐ ܝܢܐ ܐܬܝܐ؟ ܐܝܬܠܢ ܩܘܪܒܐ ܒ300 ܥܠܝܡ̈ܐ ܘܥܠܝܡ̈ܬܐ ܕܓܘ ܕܐܗܐ ܟܢܘܫܝܐ ܬܒܝܠܝܐ ܩܕ ܝܠܗ ܗܘ ܩܕܡܝܐ ܕܫܩܠ ܠܗ ܫܘܦܐ ܒܦܘܩܕܢܐ ܕܩܫܐ ܕܡܪܝ ܦܛܪܝܪܟܝܣ، ܕܦܩܝܕ ܠܗ ܐܗܐ ܟܢܘܫܝܐ ܓܪܓ ܐܬܐ ܠܐܝܬܘܬܐ، ܡܢ ܣܒܒ ܩܕܝܫܐ ܕܡܪܝ ܦܛܪܝܪܟܝܣ ܬܪܡܝܬܐ ܕܐܝܬ ܠܗ ܩܕ ܐܣܘܪ ܒܢܘܢ̈ܢ ܒܢܬܢ ܡܢ ܓܘ ܓܠܘܬܐ ܕܝܢܐ ܒܐܪܥܐ ܕܐܒܗ̈ܬܐ. ܩܐ ܒܘܬ ܕܐܗܐ ܦܩܝܕ ܠܗ ܕܐܗܐ ܟܢܘܫܝܐ ܦܐܫ ܡܘܪܝܙܐ ܘܐܬܐ ܠܐܝܬܘܬܐ، ܣܝܥܬܐ ܡܘܬܒ ܠܢ ܘܦܠܚ ܥܠܗ ܬܚܘܬ ܬܓܒܪܬܐ ܕܚܣܝܘܬ ܡܪܝ ܐܒܪܗܡ ܐܦܣܩܘܦܐ ܕܠܢܕܢ. ܗܝܓܗ ܐܝܬܠܢ ܣܝܥܬܐ ܗܠܒܬ ܡܢ ܓܘ ܟܠ ܗܘܦܪܟܝܐ ܐܝܬܠܗ ܗܕܡ̈ܐ، ܟܠ ܗܘܦܪܟܝܐ ܐܝܬܠܗ ܗܕܡ̈ܐ ܓܘ ܕܐܗܐ ܣܝܥܬܐ. ܐܝܬܠܢ ܣܝܥܬܐ ܕܦܠܚܐ ܝܠܗ ܘܦܠܚ ܠܗ ܩܕ ܡܝܬܐ ܠܗ ܟܢܘܫܝܐ ܩܕ ܩܘܪܒܐ ܒ300 ܝܠ̈ܐ ܡܢ ܒܝܬ ܢܗܪܝܢ ܒܚܒܫܐ. ܩܘܪܒܐ 300 ܝܢܐ، ܐܝܬܠܢ ܡܢ ܒܝܬ ܢܗܪܝܢ، ܐܝܬܠܢ ܡܢ ܠܒܢܢ، ܐܝܬܠܢ ܡܢ ܐܝܪܢ، ܐܝܬܠܢ ܡܢ ܐܪܡܝܢܝܐ، ܐܝܬܠܢ ܡܢ ܓܘܪܓܝܐ، ܐܝܬܠܢ ܡܢ ܝܘܪܘܦ، ܐܝܬܠܢ ܡܢ ܐܘܣܬܪܠܝܐ، ܐܝܬܠܢ ܡܢ ܢܝܘܙܝܠܢܕ، ܐܝܬܠܢ ܡܢ ܐܡܪܝܟܐ، ܐܝܬܠܢ ܡܢ ܟܢܕܐ، ܚܕܟܡܐ ܦܝܫܐ ܣܗܡܐ ܙܘܕܐ ܕ90 ܓܘ ܐܡܐ ܕܐܝܟܐ ܐܝܬܠܢ ܩܘܒܘܚܝܬ̈ܐ ܐܬܘܪ̈ܝܐ، ܚܕ ܐܢܫܐ ܡܢ ܬܡܐ ܡܘܝܚ. ܘܒܚܝܠܐ ܕܐܠܗܐ ܒܬ ܡܙܝܕܚ ܠܕܐܗܐ ܡܢܕܝ ܣܒܒ ܐܗܐ ܟܢܘܫܝܐ ܩܕܡܝܐ ܝܠܗ، ܒܬ ܗܘܝ ܠܢ ܬܪܝܢܐ ܘܬܠܝܬܝܐ ܘܒܚܝܠܐ ܕܐܠܗܐ ܪܒܐ ܩܐ ܕܐܗܐ ܒܐܬܝܢܐ. ܟܠ ܬܠܬ ܫܢ̈ܐ ܒܦܘܩܕܢܐ ܕܩܕܝܫܐ ܡܪܝ ܦܛܪܝܪܟܝܣ ܐܗܐ ܟܢܘܫܝܐ ܒܬ ܫܩܠ ܫܘܦܐ. ܒܚܝܠܐ ܕܐܠܗܐ ܒܡܢܬܝܬܐ ܘܒܣܝܡܐ ܪܒܐ، ܘܐܝܩܪܐ ܝܠܗ ܩܐܠܢ ܘܝܠܗ ܚܕ ܚܝܠܐ ܩܐܠܢ ܐܬܝܬܘܟܘܢ ܠܐܟܐ. ܒܥܝܢ ܐܚܟܝ ܡܐܟ ܕܡܢܕܪܫ ܛܥܢ ܡܢܬܐ ܡܢ ܟܠܘܟܘܢ ܩܐ ܦܘܠܚܢܘܟܘܢ، ܩܐ ܕܒܚܬܘܟܘܢ ܘܩܐ ܕܐܗܐ ܩܠܐ ܕܐܘܡܬܢ ܕܝܠܗ ܦܪܣܐ ܓܘ ܬܒܝܠ، ܟܐܒܘ ܒܣܡܐ ܓܢܘܟܘܢ ܘܩܐ ܟܠ ܡܕܒܪܢܐ ܕܥܫܬܪ. ܐܚܟܝ ܙܐ ܚܕ ܡܢܕܝ ܐܚܪܢܐ ܐܝܬܠܢ ܒܠܟܐ ܕܫܩܠܝܬܘܢ ܝܠܗ ܚܪܬܐ ܝܢ ܠܐ، ܠܐ ܝܕܥܢ، ܕܐܣܩܚ ܠܪܘܡܬܐ، ܩܕ ܪܘܡܬܐ ܕܣܗܕ̈ܐ ܒܐܣܩܚ ܬܡܐ، ܝܠ̈ܐ ܒܢܬ̈ܐ ܕܝܢܐ ܟܦܝܫܐ ܓܘ ܡܪܥܝܬܐ، ܕܝܢܐ ܓܡܝܥܐ ܠܐܟܐ، ܒܬ ܙܡܪܝ ܣܡܝܠܐ ܩܐ ܣܗܕ̈ܐ. ܒܬ ܙܡܪܝ ܣܡܝܠܐ، ܐܝܓܗ ܐܢ ܒܥܝ ܠܘܟܘܢ ܚܙܝܬܘܢ ܠܗ ܒܬ ܗܘܚ ܪܘܡܬܐ. ܐܠܗܐ ܒܪܟ ܠܘܟܘܢ، ܒܣܝܡܐ ܪܒܐ، ܘܢܝܚܐ ܪܘܚܐ ܕܣܗܕ̈ܐ، ܒܣܝܡܐ، ܐܠܗܐ ܒܪܟ ܚܝܘܟܘܢ، ܒܣܝܡܐ ܪܒܐ. ܒܢܝ̈ ܐܘܡܬܝ ܚܒܝܒ̈ܐ، ܚܬܘܬܚ ܠܗ ܬܦܩܝܬܢ ܓܘ ܥܕܬܐ ܕܣܗܕ̈ܐ ܕܣܡܝܠܐ، ܒܚܕ ܡܢܝܢܐ ܡܢ ܒܢܝ̈ ܐܘܡܬܢ ܐܢܫ̈ܐ ܕܝܢܐ ܐܬܝܐ ܡܢ ܐܬܪ̈ܘܬܐ ܦܪ̈ܝܫܐ، ܐܝܢܐ ܗܕܝܐ ܒܬ ܡܕܥܝ ܒܘܫ ܙܘܕܐ ܐܢܝ ܓܢܝܗܝ ܩܐ ܥܫܬܪ TV، ܩܕ ܟܠܗ ܕܘܢܝܐ ܚܙܝܐ ܒܪܩܠܐ ܕܐܘܡܬܢ ܘܒܪܩܠܐ ܡܢ ܐܬܪܢ ܒܝܬ ܢܗܪܝܢ ܘܦܪܝܫܐܝܬ ܡܢ ܥܘܡܪܐ ܕܣܗܕ̈ܐ ܕܣܡܝܠܐ. ܫܠܡܐ ܠܘܟܘܢ. ܫܡܟܝ ܡܘܕܝ ܝܠܗ؟ ܐܣܡܪ. ܐܣܡܪ، ܡܐܝܟܐ ܝܘܬ ܐܬܝܬܐ؟ من سوريا، خويتي. ܡܢ أستراليا نزلت أنا. ܐܬܝ ܕܝܘܬ ܫܪܫܝܬܐ ܕܣܘܪܝܐ، ܐܝܢܐ ܡܢ ܐܘܣܬܪܠܝܐ ܐܬܝܬܐ. ܪܒܐ ܒܫܝܢܐ ܒܝܟܝ. ܐܢܐ ܚܬܘܢ ܐܘܦ ܐܢܐ ܡܢ ܐܘܣܬܪܠܝܐ ܐܬܝܬܐ. ܪܒܐ ܬܫܥܝܬܢܝܐ ܘܪܒܐ ܚܕܝ ܠܢ ܗܘܐ ܠܢ lucky ܩܕ ܐܚܢܢ ܫܩܠ ܠܢ ܩܘܪܒܢܐ ܕܣܗܕ̈ܢ. ܘܐܠܗܐ ܡܢܝܚ ܠܗܘܢ ܟܠ ܣܗܕ̈ܐ، ܒܚܝܠܐ ܕܐܠܗܐ ܗܡܫܐ ܗܕܟܐ ܒܬ ܗܘܚ ܒܚܙܝܐ ܝܢܐ ܒܢܘܢ̈ܐ ܕܐܘܡܬܢ، ܓܡܝܥܐ ܠܥܘܕܠܐ ܘܓܘ ܗܕܟܐ ܕܟܪܐ، ܘܒܚܝܠܐ ܕܐܠܗܐ ܗܡܫܐ ܒܬ ܗܘܚ ܡܥܘܕܠܐ. ܐܢܐ ܫܡܝ ܒܪܓܝܢܝܐ، ܐܢܐ ܡܢ ܐܘܣܬܪܠܝܐ، ܣܝܕܢܝ. ܐܘܣܬܪܠܝܐ، ܣܝܕܢܝ. ܐܡܝܢܐܝܬ ܐܗܐ ܝܘܡܐ ܝܠܗ ܡܩܘܕܫܐ، ܡܢ ܣܒܒ ܣܗܕܐ ܕܐܘܡܬܢ ܝܠܗ ܗܘ ܟܠܝܠܐ ܒܘܫ ܥܠܝܐ ܕܦܐܫ ܡܘܬܒܐ ܬܓܐ ܥܠ ܪ̈ܫܘܬܐ ܕܝܢܐ ܒܚܝܐ. ܡܘ ܒܐܡܪܬ ܩܐ ܕܐܢܝ ܕܣܗܕ ܠܗܘܢ، ܩܐ ܕܐܢܝ ܕܝܢܐ ܒܚܝܐ؟ ܕܐܡܪܢ ܐܢ ܐܢܝ ܠܐ ܗܘܝ ܣܗܝܕ̈ܐ، ܐܚܢܢ ܠܐ ܝܘܚ ܦܝܫܐ ܠܐܟܐ. ܐܚܢܢ ܒܬ ܗܘܚ ܬܠܝܩܐ ܡܢ ܓܠܕܐ. ܐܚܢܢ ܛܠܒܚ ܢܝܚܢܝ ܩܐܠܗ، ܛܠܒܚ ܐܠܗܐ ܡܢܝܚ ܠܗ ܘܗܘܝ ܠܗ ܣܗܡܐ ܓܘ ܡܠܟܘܬ ܫܡܝܐ، ܘܒܬ ܣܒܒ ܕܐܢܝ ܐܚܢܢ ܕܘܟ ܦܝܫܐ ܠܐܟܐ. ܘܐܢ ܕܐܬܢ ܒܬܪ ܡܢܢ ܙܐ ܦܝܫܐ ܝܢܐ ܠܐܟܐ ܒܘܬ ܚܛܪ ܕܐܢܝ ܣܗܕ̈ܐ ܕܝܢܐ ܡܘܢܝܚܐ ܒܘܬ ܚܛܪ. ܒܣܝܡܐ ܪܒܐ. ܫܡܟܝ ܡܘܕܝ ܝܠܗ؟ ܫܡܝ ܐܣܡܪ. ܐܣܡܪ. ܫܡܐ ܘܐܬܝ ܝܘܬ ܡܢ ܐܬܪܐ ܕܐܘܣܬܪܠܝܐ، ܡܢ ܡܕܝܢܬܐ ܕܣܝܕܢܝ، ܡܢ ܡܠܒܘܪܢ. ܟܡܐ ܡܢܝܢܐ ܝܬܘܢ ܐܬܝܐ ܡܢ ܡܠܒܘܪܢ ܘܡܢ ܐܬܪܐ ܕܐܘܣܬܪܠܝܐ؟ ܡܢ ܟܠܗ، ܡܢ ܡܠܒܘܪܢ ܩܘܪܒܐ ܕ100 ܓܢܬ̈ܐ، ܡܢ ܣܝܕܢܝ 150 ܓܢܬ̈ܐ. ܐܚܟܝ ܠܐ ܝܕܥܢ ܒܙܘܕܐ، ܐܢ ܝܢܐ ܒܙܘܕܐ ܒܘܫ ܒܨܘܪܐ ܠܐ ܝܕܥܢ. ܡܘ ܒܐܡܪܬ ܐܬܝ ܓܘ ܐܬܪܐ ܕܐܒܗ̈ܬܟܝ ܘܓܘ ܐܬܪܐ ܦܪܝܫܐ ܕܒܝܬ ܢܗܪܝܢ ܘܡܢ ܥܘܡܪܐ ܕܣܗܕ̈ܐ ܕܣܡܝܠܐ؟ ܕܘܙܘܬܐ، ܐܝܡܢ ܕܡܛܐ ܠܢ ܠܕܐܗܐ ܐܬܪܐ، ܝܥܢܝ ܡܢ ܟܠܗ ܐܘܪܚܐ ܒܟܝܐ ܝܘܢ ܗܘܐ. ܣܒܒ ܐܗܐ ܐܬܪܐ ܕܣܡܝܠܐ ܓܘܢܩ̈ܐ ܬܘܠܩܐ ܝܘܚ ܓܘܗ، ܝܠ̈ܐ ܙܥܘܪ̈ܐ، ܒܢܬܢ، ܝܡܬܢ، ܚܬܘܬܢ ܬܘܠܩܐ ܝܘܚ ܓܘܗ. ܒܬܟܪܚ ܗܘܐ، ܝܥܢܝ ܐܘܦܢ ܠܐ ܝܘܚ ܗܘܝܐ ܒܗܝ ܥܕܢܬܐ ܬܡܐ، ܐܝܢܐ ܒܬܟܪܚ ܡܘܕܝ ܗܘܐ ܩܘܡܐ ܥܠܗ. ܕܘܙܘܬܐ ܐܘܐ ܝܘܡܐ ܡܪܢܝܐ ܝܠܗ ܩܬܢ، ܩܕ ܐܕܝܘܡ ܝܘܡܐ ܬܦܩ ܠܢ ܐܚܢܢ ܠܐܟܐ، ܘܐܗܐ ܝܘܡܐ ܚܫ ܠܗ ܠܩܕܡܐ ܡܢ ܥܠܢܢ ܘܓܘܢܩ̈ܐ ܕܝܢ، ܒܢܬ̈ܐ ܕܝܢ، ܟܠܗ ܒܢܝ̈ ܐܘܡܬܢ ܕܝܗܘܐ ܠܐܟܐ. ܪܒܐ ܚܕܝܐ ܝܘܚ ܒܕܐܗܐ ܝܘܡܐ، ܐܘܦܢ ܝܘܡܐ ܡܦܫܡܢܐ ܝܗܘܐ، ܒܣ ܐܚܢܢ ܪܒܐ ܚܕܝܐ ܕܣܗܕܘܬܐ، ܚܕܘܬܐ ܝܠܗ ܩܬܢ ܕܘܙܘܬܐ. ܝܠܗ ܚܕ ܗܘܝܐ ܘܒܚܝܐ ܓܘ ܢܘܗܪܐ ܘܦܪܕܝܣܐ. ܐܡܝܢ، ܐܡܝܢ. ܒܣ ܗܪ ܗܕܟ ܝܠܗ ܗܡܢ، ܗܪ ܗܕܟ ܝܠܗ. ܪܒܐ ܒܚܕܝܐ ܝܘܚ ܕܝܘܚ ܒܚܙܝܐ ܩܐ ܕܝܘܟܘܢ ܓܘܢܩ̈ܐ ܕܦܠܚܐ ܝܬܘܢ ܐܗܐ ܫܘܠܐ، ܐܗܐ ܩܠܐ ܒܪ ܩܠܐ ܒܕܪܝܐ ܝܬܘܢ ܓܘ ܕܘܢܝܐ ܟܠܗ. ܘܗܘܐ ܐܝܬܠܢ ܐܝܩܪܐ ܒܝܘܟܘܢ، ܘܐܠܗܐ ܝܗܒܠ ܠܘܟܘܢ ܚܝܠܐ ܘܡܙܝܕ ܠܗ ܗܝܡܢܘܬܘܟܘܢ ܘܚܘܒܘܟܘܢ، ܚܘܒܘܟܘܢ ܩܐ ܐܘܡܬܘܟܘܢ ܥܒܕܝܬܘܢ. ܐܡܝܢ. ܒܣܝܡܐ ܪܒܐ ܥܙܝܙܐ. ܗܕܝܐ ܐܚܢܢ ܒܬ ܫܢܚ ܠܐܬܪܐ ܕܐܡܪܝܟܐ، ܐܝܢܐ ܡܢ ܐܬܪܐ ܕܒܝܬ ܢܗܪܝܢ، ܒܡܨܥܝܘܬܐ ܕܐܬܝܪܝܬܐ ܕܥܫܬܪ. ܒܬ ܫܩܠܚ ܒܪܩܠܐ ܒܢܝ̈ ܐܘܡܬܢ ܕܝܢܐ ܠܐܟܐ، ܡܘܕܝ ܝܠܗ ܪܚܫܐ ܘܬܚܡܢܝܬ̈ܐ ܒܘܬ ܣܗܕ̈ܐ ܕܣܡܝܠܐ ܕܣܗܕ ܠܗܘܢ ܘܕܒܚ ܠܗܘܢ ܓܢܝܗܝ ܩܐ ܕܐܗܐ ܐܘܡܬܐ ܓܢܒܪܬܐ. ܐܝܬܠܢ ܐܝܩܪܐ ܒܝܟܝ، ܫܡܟܝ ܘܡܐܝܟܐ ܝܘܬ ܐܬܝܬܐ؟ ܡܢ ܐܡܪܝܟܐ ܡܘܕ ولاية؟ ܐܢܐ ܫܡܝ ܒܝܟܬܘܪܝܐ، ܐܬܝܬܐ ܝܘܢ ܡܢ ܐܡܪܝܟܐ، ܡܢ ولاية ܫܝܟܓܘ. ܘܪܒܐ ܒܚܕܝܐ ܝܘܢ ܐܕܝܘܡ ܚܙܝܢ ܐܬܪܝ ܒܪܝܟܐ، ܘܐܠܗܐ ܢܛܪ ܠܘܟܘܢ، ܐܬܝܬܘܢ ܗܠ ܗܕܝܐ ܚܝܘܬܐ ܐܝܬܢ. ܘܪܒܐ، ܝܥܢܝ، ܐܝܡܢ ܕܝܘܢ ܒܚܙܝܐ ܐܢܫܐ ܒܥܐ ܒܟܐ، ܐܝܬ ܡܓܕ، ܕܝܘܚ ܒܚܙܝܐ ܐܢܐ ܓܗܠ̈ܐ ܗܕܟܐ ܫܪܫܘܝܐ ܝܢܐ ܠܕܐܗܐ ܫܘܠܐ ܫܦܝܪܐ ܕܝܬܘܢ ܥܒܝܕܐ، ܕܡܪܝܣܝܬ̈ܐ ܫܦܝܪ̈ܐ ܕܝܬܘܢ ܥܒܕܐ. ܐܠܗܐ ܢܛܪ ܠܘܟܘܢ، ܒܚܝܠܐ ܕܐܠܗܐ ܗܡܫܐ، ܗܡܫܐ ܗܘܝܬܘܢ ܓܘ ܡܢܬܝܬܐ ܘܓܘ ܣܢܕܬܐ، ܘܢܛܪܚ ܠܦܛܪܝܪܟܢ ܩܕ ܐܬܐ ܠܗ ܠܐܟܐ ܩܕ ܢܛܪ ܠܗ ܐܘܐ ܐܬܪܐ ܫܦܝܪܐ. ܘܐܢܐ ܐܚܟܝ ܒܐܡܪܢ ܩܐ ܕܐܢܝ ܕܝܢܐ ܒܐܬܝܐ ܒܬܪ ܡܢܢ ܩܕ ܗܡܫܐ ܐܬܝ ܬܦܩܝ ܒܕܗܘ ܐܬܪܐ، ܠܐ ܡܢܫܝܚ ܠܗ، ܘܐܢ ܙܥܘܪ̈ܐ ܕܝܢܐ ܒܩܝܡܐ ܠܐ ܡܢܫܝ ܠܗ، ܘܪܒܐ ܗܘܝܬܘܢ ܒܣܝܡ̈ܐ ܪܒܐ. ܫܪܫܐ ܝܠܗ ܡܢ ܐܬܪܐ ܕܣܘܪܝܐ، ܐܝܢܐ ܡܢ ܡܠܒܘܪܢ، ܐܬܪܐ ܕܐܘܣܬܪܠܝܐ. ܒܬ ܚܙܚ ܪܥܝܢܐ ܘܪܚܫܐ ܒܘܬ ܝܘܡܐ ܕܣܗܕ̈ܐ ܕܐܘܡܬܢ، ܕܦܝܫ ܠܗܘܢ ܕܒܝܚܐ ܓܢܝܗܝ ܥܠ ܡܕܒܚܐ ܕܚܐܪܘܬܐ. ܟܠܝܠܐ ܕܣܗܕܘܬܐ ܗܘܐ ܒܪܝܟܐ ܩܐ ܕܐܢܝ ܣܗܕ̈ܐ، ܘܐܚܢܢ ܐܡܝܢܐܝܬ ܒܬ ܓܘܓܚ ܥܠ ܕܐܗܐ ܫܒܝܠܐ. ܡܘ ܐܓܪܬܐ ܡܡܛܬ ܘܫܡܘܟ ܡܢܕܝ ܩܕܡܝܐ؟ ܫܡܝ ܝܠܗ ܫܡܫܘܢ ܗܡܝ، ܡܢ ܐܘܣܬܪܠܝܐ، ܡܠܒܘܪܢ، background ܝܠܗ ܡܢ ܣܘܪܝܐ، ܡܕܟ ܐܡܪܘܟ. ܕܘܙܘܬܐ ܪܒܐ ܝܘܚ ܚܕܝܐ ܘܪܒܐ ܝܘܚ ܟܠܢ ܟܦܝܫܐ ܠܐܟܐ ܡܢ ܟܠ ܐܬܪ̈ܘܬܐ. ܕܐܕܝܘܡ ܝܘܡܐ ܒܪܝܟܐ، ܕܐܟ ܠܐܟܐ، ܝܥܢܝ، ܚܕ ܡܢܕܝ ܡܢ ܓܘ ܕܠܒܢܫܐ ܝܠܗ ܕܘܙܘܬܐ، ܥܒܕܐ شعور ܒܣܒܘܬܢ ܘܒܒܘܬܢ، ܡܐ ܟܟ ܚܝܢܐ ܟܟܝܠܗ ܘܡܐ ܓܢܓܪܢ ܐܟܝܠܗ ܘܡܐ ܛܥܘܢܐ ܕܒܝܚܐ ܝܠܗ ܓܢܗ ܛܠܝܢܝ. ܘܪܒܐ ܝܘܚ ܦܨܝܚܐ ܘܚܕܝܐ ܠܐܟܐ ܕܝܘܚ ܟܠܢ ܟܦܝܫܐ ܓܡܝܥܐ ܠܐܟܐ ܚܙܚ ܚܕܕܐ ܘܒܟܠ ܚܕ ܚܕܘܬܐ، ܘܒܣܡܐ ܓܢܘܟܘܢ قناة عشتار ܕܝܠܗ ܫܡܘܟܘܢ دائما ܓܘ ܟܠܗ ܕܘܢܝܐ. حبيبي. ܗܕܝܐ ܡܕܥܬ ܠܗ ܓܢܟܝ؟ ܐܢܝ ܡܢ ܓܡܝܠܐ، ܐܚܬܝ ܕܫܡܫܘܢ. ܒܪ ܙܘܓܐ ܕܫܡܫܘܢ ܝܘܬ. ܬܪܘܢܬܘܟܘܢ ܕܝܬܘܢ ܐܬܝܐ ܠܚܕ ܢܝܫܐ ܪܒܐ ܐܢܢܩܝܐ، ܗܘ ܕܝܠܗ ܝܘܡܐ ܕܣܗܕ̈ܐ. ܠܝܬܘܢ ܕܝܬܘܢ ܦܪܝܫܐ ܐܗܐ ܝܘܡܐ ܩܡܘ؟ بصراحة ܝܠܗ ܝܘܡܐ ܕܣܗܕ̈ܐ، ܩܕ ܐܢܐ ܥܒܪܝ ܓܘ ܥܕܬܐ ܩܡ ܕܒܩ ܠܝ ܒܟܝܐ ܪܒܐ، ܠܐ ܡܨܝ ܠܝ ܓܢܝ. ܪܒܐ ܚܕܝܬܚ ܟܠܢ ܓܡܝܥܐ ܐܟܐ ܡܘܚܕܕܐ. ܐܢܐ dream ܕܝܝ ܝܗܘܐ حلمي، ܒܣ إنه ܒܣ ܬܘܪܢ ܗܘܐ ܓܘ ܕܐܢܐ ܐܬܪ̈ܘܬܐ ܐܝܐ ܝܗܘܐ، ܝܥܢܝ، ܕܡܥ̈ܐ ܕܥܝܢ̈ܬܟܝ ܝܠܗܝ ܥܬܝܪ̈ܐ، ܝܠܗܝ ܥܬܝܪ̈ܐ، ܐܝܢܐ ܣܗܕ̈ܢ ܕܒܚ ܠܗܘܢ ܓܢܝܗܝ ܩܕ ܐܚܢܢ ܗܘܚ ܚܕܝ̈ܐ ܩܐ ܫܒܝܠܐ ܕܐܘܡܬܢ، ܡܢ ܣܒܒ ܐܢܝ ܗܘܝܢܐ ܟܠܝܠܐ. ܫܠܡܟܝ ܘܚܘܒܟܝ ܩܐ ܡܢܝ ܒܝܗܒܬ ܡܢ ܐܬܪܐ ܕܐܘܣܬܪܠܝܐ ܕܐܡܪܬ ܠܗ ܬܝܡܘܢ ܩܐ ܝܘܡܐ ܕܣܗܕ̈ܐ؟ والله ܩܐ ܟܠܗ ܡܢ ܙܥܘܪ̈ܐ ܠܓܘܪ̈ܐ، ܟܠܗ ܐܬܘܪ̈ܝܐ ܒܥܝܢ ܕܐܬܝ ܐܟܐ ܚܙܝ ܠܗ، ܐܝܓܗ ܒܪܫܝ إنه ܐܘܐ ܝܠܗ ܐܬܪܢ ܚܘܬܐ. ܐܚܘܢܘ̈ܬܝ ܚܬܘ̈ܬܝ ܒܐܘܡܬܐ، ܐܕܝܘܡ ܝܘܚ ܓܘ ܥܘܡܪܐ ܕܣܗܕ̈ܐ ܕܣܡܝܠܐ، ܓܘ ܕܐܗܐ ܐܪܥܐ ܙܟܝܬܐ ܕܫܦܝܟ ܠܗܘܢ ܕܡܐ ܐܢܝ ܣܗܕ̈ܐ ܕܕܒܚ ܠܗܘܢ ܓܢܝܗܝ، ܕܗܘܐ ܠܗܘܢ ܚܕ ܓܫܪܐ ܐܡܝܢܐܝܬ ܕܦܬܝܚܐ ܝܠܗ ܐܕܝܘܡ ܡܢ ܘܕܪ ܕܐܬܪܐ ܠܐܬܪܐ ܕܒܝܬ ܢܗܪܝܢ. ܐܝܬ ܝܠܗ ܡܢܢ ܚܕ ܦܪܨܘܦܐ، ܚܕ ܓܘܢܩܐ ܡܢ ܒܢܝ̈ ܐܘܡܬܢ ܡܢ ܡܘܕܣܬܘ، ܐܬܪܐ ܕܐܡܪܝܟܐ، ܒܬ ܝܕܥܚ ܡܢܝ ܝܠܗ ܘܢܝܫܐ ܘܪܚܫܐ ܘܬܚܡܢܝܬ̈ܐ ܘܗܘ ܫܪܝܐ ܓܘ ܐܬܪܐ ܕܒܝܬ ܢܗܪܝܢ. ܫܠܡܐ ܠܘܟ. ܒܫܝܢܐ ܒܛܒܬܐ، ܫܡܝ ܝܠܗ ܪܘܒܢ ܕܘܝܕ ܬܡܪܣ، ܐܢܐ ܝܘܢ ܡܢ ܟܪܟܘܟ، ܐܝܢܐ ܗܕܝܐ ܓܘ ܡܘܕܣܬܘ ܚܝܢ، ܟܠܝܦܘܪܢܝܐ. ܐܢܝ 30 ܫܢ̈ܐ ܠܐ ܝܘܢ ܐܬܝܐ، ܐܚܟܝ ܒܕܐܝܐ ܦܪܣܬ مناسبة ܐܬܐ ܠܝ ܠܣܡܝܠܐ ܘزيارة ܐܬܪܢ، ܐܝܢܐ ܚܕ ܡܢܕܝ ܒܘܫ ܐܢܢܩܝܐ ܝܗܘܐ ܩܐ ܬܘܚܪܢܝܐ ܕܐܢܝ ܣܗܕ̈ܐ ܐܬܘܪ̈ܝܐ ܕܦܝܫ ܠܗܘܢ ܕܒܝܚܐ ܓܢܝܗܝ ܩܐ ܒܘܬ ܚܛܪ ܕܡܠܬ ܘܐܘܡܬܐ. ܦܐ ܝܠܗ ܚܕ ܝܘܡܐ ܪܒܐ ܒܪܝܟܐ ܩܐܠܢ ܘܚܕ ܬܘܚܪܢܝܐ ܗܡܫܐ ܬܚܪܚ ܠܗ ܩܕ ܩܐ ܒܢܘܢ̈ܢ ܘܢܘ̈ܬܐ ܟܪ̈ܟܢ ܙܐ، ܐܢܝ generation ܕܩܝܡܝ ܒܬܪ ܡܢܢ ܗܡܫܐ ܬܚܪܝ ܠܗ ܘܪܒܐ ܝܗܒܠܚ ܝܥܢܝ جرأة ܩܐܠܝܗܝ ܩܕ ܐܢܝ ܓܘܢܩ̈ܐ ܕܝܢ، generation ܚܕܬܐ، أجيال، ܝܥܢܝ ܕܗܕܝܐ ܕܝܢܐ ܒܩܝܡܐ ܩܕ ܗܡܫܐ ܗܘܝ، ܬܚܪܝ ܠܗ ܐܬܪܝܗܝ، ܬܚܪܝ ܠܗܘܢ ܣܗܕ̈ܐ، ܩܕ ܗܡܫܐ ܗܘܝ ܐܘܡܬܢܝ̈ܐ، ܘܬܚܪܝ ܝܡܐ ܐܬܘܪ، ܗܡܫܐ ܩܕ ܝܠܗ ܫܬܐܣܬܐ ܐܣܣܐ ܠܐܟܐ. ܕܪܓܘܫܬܐ ܕܡܪܕܘܬܐ ܠܐܟܐ. ܦܐ ܐܚܢܢ ܩܝܡܚ ܓܘ ܕܗܝ ܕܪܓܘܫܬܐ ܕܡܪܕܘܬܐ ܩܕ ܝܗܒܚ ܡܪܕܘܬܐ ܩܐ ܟܠܗ ܕܘܢܝܐ. ܐܝܢܐ ܕܐܝܐ ܓܡܥܬܢ ܠܐܟܐ ܘܩܕ ܡܢ ܘܕܪ ܕܐܬܪܐ ܒܚܙܝܐ ܝܘܬ ܐܢܝ ܓܘܢܩ̈ܐ ܕܝܢ ܒܐܬܝܐ ܝܢܐ ܡܢ ܡܚܝܐ ܒܕܐܝܐ ܐܘܪܚܐ ܟܠܗ ܪܚܬܐ، ܩܕ ܬܚܪܝ ܐܒܗ̈ܬܗ، ܚܙܝ ܐܬܪܐ ܕܐܒܗ̈ܬܗ، ܘܒܕܬܪܝ ܗܘ ܡܢܕܝ ܐܚܪܢܐ ܙܐ ܩܕ ܐܝܐ ܩܐ generation ܕܒܬܪ ܡܢܗ ܙܐ ܝܗܒܝ ܠܗ ܩܐ ܒܢܘܢ̈ܐ ܘܢܘܝܓ̈ܐ ܘܐܚܪܢܐ ܩܕ ܗܪ ܗܘܝܐ ܚܕ ܡܪܘܚܬܐ، ܩܕ ܗܡܫܐ ܗܝܒܝ ܗܘܐ ܠܐܬܪܐ. ܣܒܒ ܐܚܢܢ ܐܦܢ ܝܘܚ ܒܚܝܐ ܠܘܕܪ، ܐܝܢܐ ܠܒܢ ܒܝܘܟܘܢ ܝܠܗ ܗܡܫܐ، ܘܗܝ ܪܚܪܚܬܐ ܕܠܒܐ ܗܡܫܐ ܐܝܬܠܢ، ܩܕ ܐܚܢܢ ܒܥܝܚ ܕܥܪܚ، ܒܥܝܚ ܗܪ ܗܝ ܗܢܐ ܕܐܟܝ ܕܐܡܪܝ ܒܓܪܚ ܠܗ ܚܕܐ ܓܗܐ ܐܚܪܬܐ ܗܝ ܐܝܠܢܐ ܕܒܓܪܐ ܘܝܗܒܐ ܛܥܘܢܝܬ̈ܐ، ܘܕܘܡ ܒܚܙܝܐ ܐܝܬ ܚܕ ܚܘܒܐ ܕܐܘܡܬܐ ܘܚܕ جرأة ܓܘ ܝܠܢ ܓܗܠܐ، ܐܘܦ ܬܡܐ ܣܒܒ ܡܩܘܝܚ ܠܗܘܢ ܝܗܒܚ ܗܡܫܐ ܝܡܪܚ ܓܪܓ ܠܫܢܘܟܘܢ ܠܐ ܡܢܫܝܬܘܢ ܠܗ، ܐܘܡܬܘܟܘܢ ܠܐ ܡܢܫܝܬܘܢ ܠܗ، ܗܘܝܬܘܢ ܗܡܫܐ ܗܝܪܢܐ، ܘܥܝܢܘܟܘܢ ܠܐ ܗܡܫܐ ܗܘܝܐ ܠܐܬܪܐ ܕܝܘܟܘܢ، ܐܬܪܐ ܕܐܒܗ̈ܬܐ. ܪܒܐ ܒܚܕܝܐ ܝܘܢ ܒܬܦܩܬܐ ܒܝܘܟܘܢ ܠܐܟܐ، ܘقناة عشتار ܚܙܚ ܠܗ ܠܐܟܐ ܫܘܝܬܘܢ، ܝܗܒܚ ܛܒܐ ܘܒܪܐ ܘܓܫܘܩܐ ܟܠ ܦܘܪܣܐ ܕܐܝܬܢ، ܦܐ ܐܚܢܘܟܘܢ number one ܝܬܘܢ، ܐܚܢܢ ܪܒܐ ܡܚܒܚ ܠܘܟܘܢ. ܗܘܝܬܘܢ ܒܣܝܡܐ ܪܒܐ. Thank you. ܪܒܐ ܒܚܕܝܐ ܝܘܢ. ܒܢܝ̈ ܐܘܡܬܝ ܚܒܝܒ̈ܐ، ܗܕܝܐ ܝܘܚ ܒܬܦܩܐ ܡܢ ܬܪܝ ܥܠܝܡ̈ܐ ܓܘܢܩ̈ܐ ܫܒܪ̈ܐ، ܐܢܝ ܕܝܢܐ ܒܪܙܪܥܐ ܕܐܘܡܬܢ ܩܐ ܕܥܬܝܕ. ܫܡܘܟ؟ يشوع داود. ܫܡܘܟ؟ نوا داود. ܢܝܫܘܟ ܡܘܕܝ ܝܠܗ ܐܬܝܐ ܠܐܟܐ ܘܐܢܬ ܥܠܝܡܐ ܘܫܒܪܐ ܘܨܒܝܐ ܝܘܬ، ܡܢ ܐܬܪܐ ܕܐܝܟܐ ܝܘܬ ܐܬܝܐ؟ أستراليا. ܗܘ ܢܬܝ ܐܟܐ ܕܚܙܢ عراق ܕܐܟܝ ܝܠܗ ܨܦܝܝ ܡܚ country. ܕܐܟܝ ܩܡ ܚܙܬ ܠܗ عراق؟ ܪܒܐ ܨܦܝܝ. ܘܕܐܟܝ ܩܡ ܚܙܬ ܠܗ ܣܡܝܠܐ ܘܝܘܡܐ ܝܠܗ ܝܘܡܐ ܕܣܗܕ̈ܐ ܕܣܡܝܠܐ ܘܝܘܬ ܓܘ ܥܕܬܐ ܕܣܡܝܠܐ ܕܣܗܕ̈ܐ؟ Okay, well, because it was good and good weather ܗܕܟ. Yeah. ܨܦܝܝ ܩܡ ܚܙܬ ܠܗ؟ Yeah، ܪܒܐ ܨܦܝܝ. ܪܒܐ ܨܦܝܝ ܩܡ ܚܙܢ ܠܗ. ܚܝܐ ܓܢܘܟ ܡܡܛܬ ܠܗ ܐܗܐ ܐܓܪܬܐ ܩܐ ܚܒܪ̈ܢܘܟ ܕܝܢܐ ܬܡܐ، ܐܡܪܬ ܐܢܐ ܚܫ ܠܝ ܠܐܬܪܐ ܕܒܝܬ ܢܗܪܝܢ ܘܠܥܘܡܪܐ ܕܣܗܕ̈ܐ ܕܣܡܝܠܐ، ܐܢܝ ܕܒܝܚܐ ܝܢܐ ܓܢܝܗܝ ܩܐ ܒܢܝ̈ ܐܘܡܬܢ. Yeah. ܐܢܬ ܡܘ ܒܐܡܪܬ ܩܐ ܚܒܪ̈ܢܘܟ؟ ܚܫ ܠܝ ܐܝܟܐ؟ ܚܫ ܠܝ holidays on Iraq. ܐܬܪܐ ܕܥܝܪܩ، ܓܘ ܥܕܬܐ ܕܣܗܕ̈ܐ ܕܣܡܝܠܐ. ܒܢܝ̈ ܐܘܡܬܝ ܚܒܝܒ̈ܐ، ܚܬܘܬܚ ܠܗ ܬܦܩܝܬܢ ܡܢ ܐܬܪܐ ܕܐܘܣܬܪܠܝܐ، ܡܕܝܢܬܐ ܕܣܝܕܢܝ، ܚܕܟܡܐ ܡܢ ܒܢܝ̈ ܐܘܡܬܢ ܕܝܢܐ ܗܕܝܪ̈ܐ ܠܐܟܐ ܓܘ ܕܐܗܐ ܥܘܡܪܐ ܕܣܗܕ̈ܐ ܕܣܡܝܠܐ، ܐܝ ܕܝܠܗ ܝܘܡܐ ܕܟܪܐ ܕ7 ܒܛܒܚ. ܫܠܡܐ ܠܘܟܘܢ. ܒܫܝܢܐ، ܫܠܡܐ ܠܘܟܘܢ. ܐܢܐ ܫܡܝ ܝܠܗ ܣܪܓܘܢ ܢܡܪܘܕ، ܝܘܢ ܡܢ ܡܕܝܢܬܐ ܕܟܪܟܘܟ. ܟܐ ܚܝܢ ܓܘ ܐܘܣܬܪܠܝܐ ܐܢ 42 ܫܢ̈ܐ ܕܝܘܢ ܦܠܝܛܐ. ܕܘܙܘܬܐ ܝܗܘܐ، ܐܘܐ ܝܗܘܐ ܚܘܠܡܐ ܩܐܠܝ ܩܕ ܚܕܐ ܓܗܐ ܐܚܪܬܐ ܕܥܪܢ ܗܘܐ ܠܐܬܪܐ ܦܚܠܬܐ. ܕܡܥܐ ܕܥܝܢ̈ܐ ܝܠܗ ܗܘ ܡܢܕܝ ܒܘܫ ܐܢܢܩܝܐ ܩܕ ܐܢܫܐ ܪܚܫܐ ܝܗܒܠ ܠܗ ܩܐ ܣܗܕ̈ܐ، ܘܐܗܐ ܝܠܗ ܪܥܫܬܐ ܐܘܡܬܢܝܬܐ ܒܓܢܗ. ܐܝܢܐ ܐܢܝ ܝܠܗܝ ܓܘ ܦܪܕܝܣܐ، ܘܐܗܐ ܟܠܝܠܐ ܕܣܗܕܘܬܐ ܠܐ ܫܩܠ ܠܗ ܐܠܐ ܡܗܘܡܢ̈ܐ ܒܐܘܡܬܐ. ܡܘ ܒܐܡܪܝܬܘܢ ܘܡܘܕܝ ܐܓܪܬܐ ܡܡܛܝܬܘܢ ܩܐ ܕܐܢܝ ܕܝܢܐ ܒܚܙܝܘܟܘܢ ܓܘ ܐܬܪܐ ܕܐܘܣܬܪܠܝܐ؟ ܒܠܐ، ܐܢܐ ܐܚܟܝ ܡܨܢ ܐܡܪܢ ܩܐܠܗ ܩܕ ܠܐ، ܐܝܐ ܠܐ ܡܘܪܝܬܘܢ ܝܠܗ ܡܢܘܟܘܢ. ܐܬܝܬܘܢ ܕܥܪܝܬܘܢ ܠܐܬܪܐ، ܘܐܬܝܬܘܢ ܩܐ specially ܩܐ ܝܘܡܐ ܕܣܗܕ̈ܐ. ܗܘܝܬܘܢ ܠܐܟܐ ܘܚܙܝܡܘܢ ܒܪܢܫܘܬܐ ܕܝܠܗ ܗܘܝܐ ܠܐܟܐ ܓܘ ܕܐܘܐ ܝܘܡܐ. ܗܕܝܐ ܒܬ ܫܩܠܚ ܫܡܟܝ ܡܘ ܝܠܗ؟ ܐܢܐ ܝܘܢ ܗܝܦܐ ܢܡܪܘܕ، ܐܘܦ ܐܢܐ ܓܘܪܬܐ ܝܘܢ، ܐܢܐ 42 ܫܢ̈ܐ ܓܘ ܐܘܣܬܪܠܝܐ. ܒܚܕܝܐ ܝܘܢ ܪܒܐ، first time ܝܘܢ ܒܐܬܝܐ ܠشمال، ܝܥܢܝ ܐܢܐ ܝܘܢ ܗܘܐ ܕܟܪܟܘܟ، ܠܐ ܝܘܢ ܐܬܝܬܐ ܠشمال. ܗܐ، ܘܪܒܐ ܒܚܕܝܐ ܝܘܢ ܕܝܘܢ ܒܚܙܝܐ ܐܢܝ ܡܠܬܢ، ܘܗܘܝ ܒܣܝܡ̈ܐ ܪܒܐ ܒܕܐܘܐ ܡܢܕܝ ܕܝܢܐ ܥܒܝܕܐ، ܪܒܐ ܣܘܕܢܐ. ܓܠܕܝܣ، ܐܢܐ ܕܘܢ ܗܡܙܘܡܐ ܡܢ ܐܬܪܐ، ܕܪܝ ܠܝ ܫܠܡܐ، ܘܐܡܝܪܝ ܩܐ ܡܝܘܩܪܐ ܕܐܬܪܐ، ܐܢܐ ܝܘܢ ܗܝܦܐ ܚܬ ܥܡܕ، ܝܗܒܬ ܫܠܡܐ ܩܐ ܒܝܚܘܫܒܐ، ܘܒܚܝܠܐ ܕܐܠܗܐ ܒܚܙܚ ܠܗܘܢ ܐܝܓܗ ܕܐܬܚ ܠܕܗܘܟ. ܒܚܝܠܐ ܕܐܠܗܐ ܚܙܡܝܬܐ، ܘܒܚܝܠܐ ܕܐܠܗܐ ܒܡܢܬܝܬܐ، ܘܪܒܐ ܒܚܕܝܐ ܝܘܢ ܕܝܘܢ ܒܚܙܝܘܟܘܢ ܓܘ ܐܬܪܐ ܕܒܝܬ ܢܗܪܝܢ ܘܥܕܬܐ ܕܣܗܕ̈ܐ. Thank you، ܒܣܝܡܐ ܪܒܐ، ܒܣܝܡܐ ܪܒܐ. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܕܐܝܐ ܥܕܢܐ ܕܝܗܒܐ ܠܘܟܘܢ ܩܬܢ ܩܕ ܗܡܙܡܚ ܓܘ إذاعة ܥܫܬܪ. Thank you، ܒܣܝܡܐ. Thank you, thank you, thank you. ܒܚܙܚ ܠܘܟܘܢ ܒܚܝܠܐ ܕܐܠܗܐ. ܫܘܒܚܐ ܘܪܘܡܪܡܐ ܠܣܗܕ̈ܢ ܬܐܘܡܝ̈ܐ ܘܡܩܘܝܢ̈ܐ ܐܢܝ ܕܕܒܚ ܠܗܘܢ ܓܢܝܗܝ ܥܠ ܡܕܒܚܐ ܕܚܐܪܘܬܐ. ܐܕܝܘܡ ܝܘܚ ܓܘ ܥܕܬܐ ܕܣܗܕ̈ܐ ܕܣܡܝܠܐ، ܐܢܝ ܕܣܗܕ ܠܗܘܢ ܥܠ ܕܐܗܐ ܐܪܥܐ ܙܟܝܬܐ. ܒܬ ܗܘܐ ܠܢ ܬܦܩܬܐ ܡܢ ܒܢܝ̈ ܐܘܡܬܢ، ܡܢ ܚܕܐ ܚܡܬܐ ܕܝܠܗ ܐܬܝܬܐ، ܒܬ ܒܩܪܚ ܡܢܝ ܝܠܗ ܘܡܐܝܟܐ ܝܠܗ ܐܬܝܬܐ. ܓܟܠܝܢ ܒܝܬܝܘ ܡܢ ܣܝܕܢܝ، ܐܘܣܬܪܠܝܐ. ܢܝܫܟܝ ܘܪܚܫܟܝ ܘܬܚܡܢܝܬܟܝ ܡܘܕܝ ܝܢܐ ܘܐܬܝ ܥܒܪܟܝ ܠܐܬܪܐ ܕܒܝܬ ܢܗܪܝܢ ܘܦܪܝܫܐܝܬ ܓܘ ܕܐܗܐ ܝܘܡܐ ܩܕܝܫܐ؟ ܗܡܢ ܟܡܐ ܕܐܡܪܢ ܐܝܢܐ ܪܚܫܐ ܦܪܝܫܐ ܒܠܟܐ ܕܠܐ ܝܠܗ ܡܠܝܢܬܐ. ܐܦܢ ܐܚܢܢ ܝܘܚ ܓܘ ܐܬܪ̈ܘܬܐ ܕܓܠܘܬܐ، ܐܝܢܐ ܟܠ ܫܢܬܐ ܒܕܐܗܐ ܝܘܡܐ ܟܐ ܙܝܚܚ ܠܗ. ܐܝܢܐ ܙܝܚܬܢ ܐܝܐ ܫܢܬܐ ܝܗܘܐ ܪܒܐ ܦܪܝܫܬܐ، ܘܝܗܘܐ ܚܠܡܐ، ܡܓܕ ܩܐܠܝ ܝܗܘܐ ܚܠܡܐ ܩܕ ܗܘܝܢ ܓܘ ܣܡܝܠܐ. ܐܦܢ ܠܐ ܩܪܚ ܠܗ ܙܘܝܚܐ، ܐܝܢܐ ܕܟܪܐ ܣܒܢܐ، ܐܝܢܐ ܐܕܝܘܡ ܐܝܟ ܕܝܘܢ ܒܐܡܪܐ ܝܠܗ ܚܕܐ ܪܥܫܬܐ ܪܒܐ ܦܪܝܫܬܐ، ܘܩܐܠܝ ܝܠܗ ܚܕ ܝܘܡܐ ܠܐ ܡܬܢܫܝܢܐ. ܗܠܒܬ ܒܚܙܝܐ ܝܘܢ ܗܕܟܐ ܡܠܬ ܐܬܝܬܐ ܩܕ ܐܘܐ ܝܘܡܐ ܬܚܪܝ ܠܗ، ܝܠܗ ܚܕ ܝܘܡܐ ܪܒܐ ܪܒܐ ܦܪܝܫܐ. ܪܒܐ ܒܫܝܢܐ. ܡܘ ܒܐܡܪܬ ܩܐ ܕܐܢܝ ܕܠܐ ܝܢܐ ܐܬܝܐ ܠܕܐܗܐ ܝܘܡܐ؟ ܛܘܒܐ ܕܟܠܘܟܘܢ ܐܬܝܬܘܢ، ܗܡܢܘܢ ܥܠܝ. ܒܠܟܐ ܕܒܗܡܙܡܬܐ ܠܐ ܡܚܙܝܢ ܗܘ ܫܟܠܐ، ܐܝܢܐ ܗܡܢܘܢ ܐܬܝܬܘܟܘܢ ܠܐܟܐ ܝܠܗ ܚܕ ܡܢܕܝ ܪܒܐ ܛܝܡܢܐ. ܦܐܫ ܚܕ ܕܟܪܐ ܠܐ ܐܚܟܝ ܓܘ ܠܒܘܟܘܢ، ܐܝܢܐ ܩܐ ܟܠ، especially ܩܐ family. ܕܫܡܢ ܥܕܬܢ، ܟܠܢ ܚܕ ܐܘܡܬܐ ܝܘܚ ܘܚܕ ܝܡܐ ܐܬܘܪܝܬܐ. ܩܐ ܒܘܬ ܗܕܟ ܓܡܝܥܐ ܝܘܚ ܐܝܟ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܐܘܡܬܐ. ܕܩܡ 90 ܫܢ̈ܐ ܦܝܫܠܗ ܦܪܡܬܐ ܠܕܐܢܝ ܐܪ̈ܥܬܐ. ܠܐ ܒܘܬ ܚܛܪ ܕܚܕ ܚܠܛܐ ܥܒܝܕܬܐ ܝܗܘܐ. ܗܪ ܐܝܟ ܡܪܢ ܡܫܝܚܐ، ܕܠܐ ܚܛܝܬܐ ܦܝܫܠܗ ܣܩܠܐ ܠܙܩܝܦܐ، ܗܕܟ ܐܗܐ ܐܘܡܬܐ ܠܐ ܥܒܝܕܬܐ ܓܢܗܐ ܠܗܝܟ ܚܕ ܐܢܫܐ ܡܚܝܐ ܠܗܘܢ ܠܙܩܝܦܐ. ܗܪ ܐܝܟ ܡܪܗ، ܒܕܘܡܝܐ ܕܡܪܗ، ܛܦܬܐ ܕܕܡܗ ܨܠܐ ܠܗܘܢ ܠܕܐܗܐ ܐܪܥܐ. ܩܐ ܒܘܬ ܗܕܟ ܣܘܓܘܠܝ، ܐܚܢܢ ܐܕܝܘܡ ܝܘܡܐ ܐܝܓܗ ܕܓܘܓܚ، ܠܐ ܓܘܓܚ ܒܫܘܒܗܪܐ ܠܓܢܢ ܡܪܡܚ ܪܫܢ ܪܡܐ. ܬܟܪܚ ܕܥܠ ܕܡܐ ܘܓܪܡܐ ܕܐܒܗ̈ܬܢ ܒܓܘܓܐ ܝܘܚ. ܗܡܫܐ ܬܟܪܚ ܠܗܘܢ ܕܐܟܝ ܒܦܘܠܚܢܢ ܨܦܝܝ ܚܕ ܩܐ ܕܗܘ ܐܚܪܢܐ، ܒܣܢܕܬܐ ܠܐܘܡܬܢ، ܒܗܝܪܬܐ ܩܐ ܟܠ ܓܘܫܡܢ، ܒܢܛܪܬܐ ܕܠܫܢܢ ܘܒܛܠܒܬܐ ܕܗܩܘܝܬܢ. ܐܢ ܫܬܩܝܬܘܢ، ܗܝܟ ܚܕ ܗܩܘܬܘܟܘܢ ܠܐ ܫܩܠ ܠܗ. ܩܐ ܒܘܬ ܗܕܟ ܟܠ ܚܕ ܡܢܘܟܘܢ ܓܪܓ ܦܠܚ، ܓܪܓ ܗܡܙܡ، ܓܪܓ ܕܒܚ، ܩܕ ܐܚܢܢ ܗܩܘܬܢ ܫܩܠܚ ܠܗ. ܠܐ ܡܨܚ ܡܬܚ ܠܗ ܗܘܝܐ ܠܢܘܟܪܝܐ. ܢܘܟܪܝܐ ܠܐ ܡܩܛܠ ܠܗ ܓܢܗ ܒܘܬ ܚܛܪܢ. ܟܠ ܚܕ ܒܓܢܗ ܓܪܓ ܚܡܐ ܓܢܗ. ܩܐ ܒܘܬ ܗܕܟ ܐܕܝܘܡ ܓܡܝܥܐ ܝܘܚ ܠܐܟܐ، ܐܝܢܐ ܠܐ ܗܘܝܐ ܕܒܪܚܫ ܠܢ ܡܢܫܝܚ ܠܗ ܠܐܟܐ. ܐܗܐ ܗܘܝܐ ܚܕ ܫܘܪܝܐ ܓܘ ܬܚܡܢܬܐ ܕܟܠ ܚܕ ܡܢܘܟܘܢ، ܩܕ ܡܢ ܐܕܝܘܡ ܒܕܥܪܝܬܘܢ ܠܕܡ ܐܢ ܢܛܪܬܝܐ ܝܬܘܢ، ܡܕܥܪܝܬܘܢ ܐܗܐ ܡܝܙܠܬܐ ܓܘ ܠܒܘ̈ܬܘܟܘܢ، ܓܘ ܬܚܡܢܝܬܘܟܘܢ، ܓܘ ܗܡܙܡܢܘܟܘܢ، ܓܘ ܓܡܥܝܬܘܟܘܢ، ܕܦܪܣܚ ܫܠܡܐ ܓܘ ܟܠܗ ܐܬܘܪ̈ܝܐ. ܟܠ ܕܗܡܙܡ ܠܚܕ ܐܬܘܪܝܐ ܐܚܪܢܐ ܠܐ ܩܒܠܬ ܠܗ ܡܢܗ، ܡܟܠܬ ܠܗ. ܐܢ ܚܕ ܓܒܐ ܗܡܙܡ ܠܚܕ ܓܒܐ ܐܚܪܢܐ ܡܟܠܬ ܠܗ. ܚܕ ܥܕܬܐ ܗܡܙܡ ܠܚܕ ܥܕܬܐ ܡܟܠܬ ܠܗ. ܣܒܒ ܐܢܝ ܝܢܐ ܐܢ ܣܝܦ̈ܐ ܕܦܪܡܘܢܐ ܦܓܪܐ ܕܝܡܐ ܐܘܡܬܐ. ܩܐ ܒܘܬ ܗܕܟ ܟܠܢ ܓܪܓ ܗܘܚ ܥܒܘܕ̈ܐ ܡܗܘܡܢ̈ܐ ܘܦܠܚ̈ܐ ܫܪܝܪ̈ܐ ܘܒܢܘܢ̈ܐ ܕܐܗܐ ܝܡܐ. ܘܠܐ ܗܘܝܐ ܕܟܪܬܢ ܩܐ ܕܐܗܐ ܝܡܐ ܐܚܟܝ ܒܫܝܪܐ ܘܚܕ ܝܘܡܐ ܝܕܝܥܐ. ܠܐ، ܐܬܘܪܝܐ ܫܪܝܪܐ ܟܠ ܝܘܡ ܐܬܘܪܝܐ ܝܠܗ. ܠܐ ܝܠܗ ܐܚܟܝ ܩܐ 1 ܒܢܝܣܢ ܝܢ 7 ܒܛܒܚ ܐܬܘܪܝܐ. ܐܬܘܪܝܐ ܟܠ ܝܘܡ ܐܬܘܪܝܐ ܝܠܗ ܘܟܠ ܝܘܡ ܓܪܓ ܐܬܘܪܝܬܗ ܚܝܐ ܠܗ. ܚܝܐ ܐܬܘܪ! ܚܝܐ ܐܬܘܪ! ܚܝܐ ܐܬܘܪ! ܚܝܐ ܐܬܘܪ! ܟܡܐ ܕܟܠܘܟܘܢ ܢܣܩܢܐ ܒܝܕܟ ܕܐܘܡܬܝ ܘܡܬܢܐ ܒܪܝܫܝ. ܡܢܕܪܫ ܚܝܐ ܐܬܘܪ! ܚܝܐ ܐܬܘܪ! ܥܠܝܡ̈ܐ ܘܥܠܝܡܬ̈ܐ، ܗܕܝܐ ܡܬܚ ܠܗ ܐܗܐ ܒܝܕܟ ܒܫܡܘܟܘܢ ܕܝܬܘܢ ܐܬܝܐ ܡܢ ܐܬܪ̈ܘܬܐ ܦܪ̈ܝܫܐ ܠܫܘܦܐ ܕܣܗܕ̈ܐ، ܕܡܕܥܚ ܠܗܘܢ ܕܗܝ ܒܝܕܟ ܡܘܬ ܠܗܘܢ ܒܘܬ ܚܛܪܗ ܐܚܢܢ ܛܥܝܢܐ ܝܘܚ. ܦܠܛܘܢ ܠܙܡܪܬܐ ܕܣܡܝܠܐ، ܒܣܡܐ ܠܘܟܘܢ ܗܕܘܪ ܝܠܗ، ܟܠܢ ܡܘܕܠܐ ܙܡܪܚ ܠܗ. ܚܕ دقيقة ܝܐ ܡܬܢ ܒܫܡܐ ܕܟܠܘܟܘܢ. ܦܠܛܘܢ ܠܗ. ܫܠܝܡܘܢ ܒܫܡܘܐܝܠ ܫܘܕܪܘܟ ܟܬܒܬܐ ܩܕ ܟܠܘܟܘܢ ܥܠܝܡ̈ܐ ܘܥܠܝܡܬ̈ܐ. ܫܘܕܪܘܟ ܠܬܠܦܘܢ ܕܟܢܘܫܝܐ ܟܠܘܟܘܢ ܐܝܬܠܘܟܘܢ. ܐܢ ܕܝܢܐ ܓܘ ܥܠܝܡ̈ܐ. ܚܕ، ܬܪܝ، ܬܠܬܐ. ܐܠܦܚ ܣܡܝܠܐ ܘܚܕܟܐ ܠܗ ܕܒܚܐ، ܩܐ ܕܗܘ ܕܒܥܐ ܚܙܐ ܝܘܡܐ. ܩܠܘܟܘܢ. ܩܠܐ. ܡܢܕܪܫ. ܩܠܐ، ܡܪܡܘܢ ܩܠܘܟܘܢ. ܐܠܦܚ ܣܡܝܠܐ ܘܚܕܟܐ ܠܗ ܕܒܚܐ، ܩܐ ܕܗܘ ܕܒܥܐ ܚܙܐ ܝܘܡܐ ܒܪܝܟܐ. ܒܟܝܐ ܒܢܘܢ̈ܐ ܙܥܘܪ̈ܐ، ܗܪ ܕܝܡܬܐ، ܕܣܝܬܐ ܝܘܚ ܐܣܝܪ̈ܐ، ܟܠܗ ܓܘ ܨܪܚܝܬܐ، ܨܪܚܢ ܦܪܡܬܢ ܓܘ ܣܡܝܠܐ. ܗܘܪ ܦܪܡܬܢ، ܦܪܡܬܢ، ܦܪܡܬܢ. ܒܝܬܐ ܐܚܪܝܐ. ܡܘܪܐ ܐܬܘܪ ܚܝܬܐ ܝܠܗ ܘܗܪ ܒܬ ܚܝܐ. ܐܘ ܟܠܗ ܒܪܝܬܐ ܐܩܠܐ ܫܡܥܐ. ܡܢܕܪܫ. ܡܘܪܐ ܐܬܘܪ ܚܝܬܐ ܝܠܗ. ܚܝܐ، ܫܘܒܚ ܟܠܗ ܒܪܝܬܐ ܐܩܐ. ܚܕܐ ܓܗܐ ܐܚܪܬܐ ܪܡܬܐ. ܡܘܪ ܐܬܘܪ ܚܪܬܐ ܝܠܗ ܘܗܪ ܒܬ ܚܝܐ، ܫܘܒܚ ܟܠܗ ܒܪܝܬܐ ܐܩܠܐ. ܐܠܗܐ ܒܪܟ ܠܘܟܘܢ. ܚܝܐ ܐܘܡܬܐ ܐܬܘܪܝܬܐ، ܚܝܐ ܐܘܡܬܐ ܐܬܘܪܝܬܐ، ܚܝܐ ܐܘܡܬܐ ܐܬܘܪܝܬܐ.